อดอคนกาลากตานอในก้อนยีเด้งกวนหมอนเนมอดอกตัวเดดมอนกําไรละปะอากรอบกรอบกาในก้นตอบกวางสิบนาตอเนมอันยีก็ฮกอมปราตาพิสยันติซาตอปอกลันสตอดอดอกาลาแซมวยกวนปอนหามปรางนออเลมได้หมอปอไตซอยนังตําไกลก็อดอกตัวเดดมอนเนอดอกาเตซาบีไกรตอกไลไมปนานตออดอกาปอยเด้งใส่มาตอก็เทซากวนละงีตอก็แลปอไตบาละปายตอตอไกลมานําหน้าดาจาแกกวางสิบนานก็ซวกเกคลอมตอสเปนตาในก็ปอมปรางเด้งกวนมอหูตอมเฮไซก็อดอกาเด้งนอกเนมอดอกาตัวอะไรกมกาได้ตีสะทวินแตกเราตอก็สั่นคณะมากนาถาสวกฐานะลีซวาไม่ชวนจับตอไม่ปาเลยคณะถากช่างพโหก็ช่างปอยเด้งตอก็ตัวสังครังกวยตอก็แลกลองไกลมาเลยแม่นํามาตอราอดอกาปอยในหมดใดดอกาละคุยกตานอเนก็หญิเด้งกวนตออดอกาไหนกองสิบนานกมกามะในป้าปายเดตอเนมตอก็ละปะมองอักก็สวกเกมองหัวก็คณะถาตากองสิบนานสั่นคณะเราก็ตอบจีเนยินดีกวนหมู่ใดลงไปแตกก็ลอสตอดอกาตออีเปรจบาเตราดอกาสรมอนชันเมตอกระสกับทับจีเนไดมอน MSDF ก็ปมวปนันเกทนานมองอลิมไดงกาวคลอทนานไกลซอมกาตวาไดไดมอนยาก็ในก็ยิไดงกวนตอควินกตานอในก็สตอรี่ยาเนเนสวกเกอาไกลมองจอมอันนี่ก็กอไกลลอสตอดาအခုချိန်မှာတနိုင်ငံလုံးအနှံ့လောင်ချနေတဲ့စိမိကမိမိတို့မွန်ပြည်ကိုလည်းကူးဆက်လာပြီးမို့မွန်ဒေသမှာလည်းထိတွေ့ပြစ်ခတ်မှုတွေကြိုကြကြိုကြဖြစ်ပေါ်နေတယ်ဒီစိမိကအရှိန်ဟုန်နဲ့မွန်ပြည်နယ်ရှိအချမ်းဟိုတိုက်ပွဲမဖြစ်သေးတဲ့ဒေသများကိုလည်းကူးဆက်ပြပွားနိုင်တဲ့အနေထမ်းဟိုနေ့တိုင်းလိုလိုရှိနေတယ်သူကြောင့်မို့မွန်ပြည်သူပြည်သားများဒီတကြံကာလမှာတတိဝိရိယရှိရှိနဲ့တောလာနေထိုင်ကြဖို့တတိပေးဟိုတိုက်တွန်းခြင်းပါတယ်စပပတမ်းတို့ကဒါပနန်ကဒစကပနန်စကပဒန်နော်မဲအွန်လိုင်းစကပစကဆမ်ဝေတော့ကဒေါ်ကစပန်တာကောင်းစပနန်စကပစကကလမတော့ကဟကဟပန်တော့လပလေးချမေမရောအညီကညချီရိုင်းပရင်ဒီမိုကရေစီကောင်းကဆပလာတာတာတာဟေအိုလွန်လမန်နာမ်ရညတဲ့အင်တလီယန် PDF ခရိုင်းစတမ်ကိုအင်မင်တွန်ကပေါ်တိုက်ကတဲ့အခွင့်ဟူတွေနှိုင်းဟူတွေကတော့တော့လေကရနေကညဒိန်ကွမ်တော့လပမောင်ကကရပ်ကဟကုံးကောင်းစပနန်တော့အညီကတာဟေအိုလော်ရဟုတ်ကဲ့ဟိုပျော်တာလည်းကြည်ပျော်ကြပါတော့ဟိုကိုအသက်အန်ဒီရဲ့ကိုလည်းကိုကူးဆိုင်ကြပေါ့ဟိုတိုက်ပွဲဆိုတာကတော့နေရာလည်းမရွေးဘူးအချိန်လည်းမရွေးဘူးလေနော်အတနိုင်ဆုံးတော့ပြည်သူတွေမတိခိုက်အောင်တော့ကျွန်တော်တို့ကရှောင်ပြီးလှုပ်နေတာပဲပြည်သူတွေကလည်းကျွန်တော်တို့ဘက်ကိုပြန်ကြည့်ပြဖို့တော့ပြောချင်တာပါတော့ကျွန်တော်တို့ကတော့ပြည်သူတွေကိုမတိခိုက်အောင်ရှောင်တယ်ဒါပေမဲ့စစ်ကောင်စီကတော့ရှောင်တာမဟုတ်ဘူးအဲ့ဒါကိုလည်းပြည်သူတွေနေနဲ့တိဖို့လိုတယ်นำตัวกลิ่นเตะคุ้งกะละสเปียนตาก็ซ้ำก็ตัวเรได้หมอนมาปาเล็บอดอกก็เซมเกรงได้เอราวตัวปะโกก้มเก่าสกายเดาก็อดอกก็คณะถากตากังสิบนันสกับสกะกลมตอนเราตอกก็วิไหวมาตายตายตอกก็นู้จะงัวจะเต็นเตะก็งัวกระตาตอนพ่อหนูแม่ตอตอกกาตัวก้นแดบซันจูปรางก็หลอกเหลาพอวับตอเชิดอาหล่อและไม่กระตาเซนปรางนะให้กลมก้องการคอย URAAA ฮับปักมามานานก้าวประตอบตอบกังสิบนันก็เลยอดอกการคอยฮันหนูก็ตอกคุ้งกะละประเดี๋ยวมานานสกับเรามาตัวอดอกก็คุ้งกระตาနော်အရောကတိစာကောင်းကောက်ဒိုင်နော်တော့ကပကုံးမနေတော်လပကလုံးမစပန်တော်အညိကအရောကတောက်အေပြဲချမောတဲ့အတ်မွေလောညင်းနေကွမ်းတခွင်တော်ဒါအရောကတော်ရတဲ့မစပပတောင်းတော့ကနှမ်းပန်းငယ်ပါကြတော်ဟာနကယောကပ်ခုဝဲတော်ဟုတ်ွယ်ကလုံးမတော်လစပန်တာကတော်တရာနကတပနန်းဆဲဝေတော်စပန်တာကလုံးမတော်လဒေါကနှမ်းပန်းငယ်ပါချမောပန်းငယ်ပါချပါပန်းငယ်ပါချပေါ်တော်ကလည်းညင်းနေကွမ်းဖို့မေကလိုင်းပါလေပါပိုင်လောဟုံမောကံဒါ